କରିକିରି ସେ ପ୍ରତିଶ୍ରୁତି ଦେଇ ସାରିଛନ୍। ଆଉ ସେ ପଇସା ଉପରେ ପଇସା ଆମର ଓଡ଼ିଶାକେ ଦେଇ ଚାଲିଛନ୍। କିନ୍ତୁ ଦୁଃଖର ବିଷୟ, ଆମର ଇ ପଶ୍ଚିମ ଓଡ଼ିଶାକେ ଅଣଦେଖା କରିଛନ୍, ଯେନ୍ଟା କି ମୋର୍ ନିଜର ସୁନ୍ଦରଗଡ଼ ଜିଲ୍ଲାକେ ଜିରୋ କରିଦେଇଛନ୍। ଯେନ୍ଟା କି ଆମର ସୁନ୍ଦରଗଡ଼ ଜିଲ୍ଲା ଗୁଟେ ଆଦିବାସୀ ଅଞ୍ଚଳ ଆଏ, ଗରିବ ଦୁଃଖୀ ଅଛନ୍, ଖଟିଖିଆ ଅଛନ୍। ତ ଇ ସରକାରକେ 22 ବରଷ ହେଲାନ, ତାର ଆଁଖକେ ନି ଦିଶବାର୍, ଖାଲି ଆମର ସେ ସୁନ୍ଦରଗଡ଼ DMF ପଇସାକେ ଆଁ ଫାରିକିରି ଦେଖିଛେ, ଆଉ ସେଟା ଖାଲି ଜୁଗିଛେ, ଆଉ ଖାଲି ନେଇ ବସୁଛେ। କିନ୍ତୁ ଆମର ସେନେ କାଣା ଦୁଃଖ ଅଛେ କି ସୁଖ ଅଛେ, ତାର ଆଁଖି ନି ଦିଶବାର୍। ତାର 5T ଆଁଖ କେମାନେ ଅଛେ ଯେ ବିଧାନସଭାତେ ଏତେ କଥା କହେଲୁ, ସେଟା ବି ଅନ୍ଧା ତ ଆଏ, କଣା ତ ସବୁ ଆଏ, ଆପଣମାନେ ବି ଜାଣିଛନ୍। ତ ଇ ପ୍ରକାର ଆମର ସୁନ୍ଦରଗଡ଼ବାସୀକେ ବି ଅଣଦେଖା କରାହେଇଛେ, ଯେନ୍ଟା କି ଆଜ୍ ଆମକେ ଲୋକମାନକେ ଜବାବ ଦେଇ ନି ପାରୁଛୁଁ, ଯେନ୍ଟା ଆମକେ ଭାରତୀୟ ଜନତା ପାର୍ଟି ହିସାବେ ଯଶସ୍ୱୀ ପ୍ରଧାନମନ୍ତ୍ରୀ ମୋଦି ଜି ଯେହେତୁ ଘର ଦେଉଛନ୍, ତ ସେ ଘରଟା ଆମେ ଆମର ଅଞ୍ଚଳକେ ଯେନ୍ଟା ଜିରୋ ହେଇଯାଇଛେ। ହେଲେ ସେ ଫନିର ଆଉ କାଏଁ ବାତ୍ୟାର ବାହାନାରେ ଯେନ୍ ଖାଲି ପୂର୍ବ ଓଡ଼ିଶାକେ ଯେନ୍ ଦେଇଛନ୍, ତ ସେ ଫନି ବାତ୍ୟା ବି हमर ଆଡ଼େ ଆଏସି, ଆଉ हमर ଆଡ଼େ ବି ଅକାଲ ଯେନ୍ ଧୁକା ପବନ ଆଏସି, ସେଥି ବି ଆମର ଘର ଦ୍ୱାର ଭାଙ୍ଗସି। ତ ସେଟା ବି ତାର ଆଖି ନି ଦିଶବାର୍, ଦୁଃଖର ବିଷୟ। ଆଉ କାଣା ହେଇଛେ ଆମର, ଦେଖୁନ୍, ଯେନ୍ଟା ବି ଗୁଟେ ଦୁଇଟା ଯାହା ବି ଘର ଆଇଛେ, ସେଟା ଅଧା ପନ୍ତରିଆ କରିକିରି ତାର ବି ବିଲ୍ ଖାଇ ମରିଛନ୍। ତାରପରେ ରହିଲା, କେନ୍ ଗରିବ ଦୁଃଖୀ ନେ ସେ 20,000 ଆଉ 10,000 ଥିଲେ ତ ଯେ ସେ ଆବେ GRS କେ ଦେସି ପଇସା। GRS ତ ଯେନ୍ ଧନୀ ଆଏ ଯେ ନଂସରେ କଥା। ଆମର ଆପଣମାନଙ୍କର ନେ ହେନ୍ତା ଗାଡ଼ି ମଟର ନି ଥିବା, ସେ GRS ମାଲିକ ବନି ଯାଇଛେ। ସେ 10,000, 20,000 ଯେ।